ନାଚିନେ ସୁନା, ନାଚିନେ। ହଁ? ନାଚ, ନାଚ। ହଁ। ଗୁଡ଼ ବାଜି ଦେବା ସୁନା, ଦେଖ, କଲେ କଲେ ନାଚ। ହେନ୍‌କେ ଯା ତ ନାଚବୁ। ନାଚିନେ, ନାଚିନେ। ନାଚିନେ, ହାତୀ ଦେଖବେ। ହାତୀ ଦେଖବା, ନାଚିନେ। କ୍ଲାପ୍, କ୍ଲାପ୍ କରମୁ। କ୍ଲାପ୍ କରମୁ ସଭେ ଫେର୍। ନାଚ ସୁନା, ନାଚ। ହାତୀ। ହାତୀ। ଏ ହାତୀ ବା। ହାତୀ। ଆ, ଆ ବା। ଆ, ଆ। ହାତୀ। ନାଚ, ତ ତୁଇ କାଣା ପିନ୍ଧିଛୁ, ନାଚିନେ ତ। ହିଆଡ଼କେ ଯା ନାଚବୁ ଯା ଦେଖମା। ସେ ଗୀତ ଗାଇକି ନାଚିନେ ତ, ଲାଲ ଲାଲ। ବାବୁ, ନାଚ ଲୋ ଟିକେ। ଏଁ? କାଣା? ହଁ, ଡେଗିନେ ତ, ଡେଗିନେ, ଜମ୍ପ କରିନେ। ହଁ, ଛୁମୁକ ଛୁମୁକ କରିନେ, ଛୁମୁକ ଛୁମୁକ କର। ଦେଖୁଛ? ତୋର୍ ବାପା ଦେଖବା। ଜାନବୁ ଯେ, ବାପା ଗାଇଲ୍ ଦେବେ। ବାପାଟା ଥୁଇନେ ସୁନା। ହେଟା କାଇଁ କରୁଛୁ? ତୁଇ ତ ନାଚ ବୋଇଲି ଯେ ସୁନା, ନାଚିନେ ଟିକେ, ଛୁମୁକ ଛୁମୁକ ବାଜବା। ହଁ, ଭେରି ଗୁଡ୍। ଗୁଡ଼ ହଲେଇନେ ତ, ଗୁଡ଼ ହଲେଇନେ। ଏ କାଣା ପିନ୍ଧିଛୁ? କାଣା ପିନ୍ଧିଛୁ ରେ ବାବୁ? ଏଟା କାଣା ପିନ୍ଧିଛୁ? ଆଁ? ହାତୀକେ ଆନ, ହାତୀକେ ଦେଖେଇ ନେବୁ, ତୋର୍ ଗୁଡ଼ଟା ଦେଖେଇ ନେବୁ। ଦେଖ ରେ ହାତୀ ଦେଖ ବୋଲବୁ। ଇଆଡ଼କେ ଆ ତ, ଇଆଡ଼କେ ଆ। ହାତୀକେ ନ ଦେଖାଲୁ ଯେ, ଚାଲ୍। ଚାଲ୍ ସୁନା ଚାଲ୍। କେନ୍‌କେ ଯିବୁ ଏଟା? ଡରେ ନାଇଁ ଯିବାର୍। ଯା ତ ଦେଖବୁ, ଓପନ୍ କରି ଆବୁ ଯା ଟିକେ ଦେଖମା। ଡରେ ନାଇଁ ଯିବା ବୋଲି ର। ଚାଲ୍ ଯିମା ଯା। ଚାଲ୍ ଦିଦି ସାଙ୍ଗେ ଯା, ଦିଦି ସାଙ୍ଗେ ଯା। ଯା, ହଁ, ଯା। ହେ ଦିଦି ଯାଉଛନ୍, ଯା। ଯା। ଡ୍ରୟର ତାର୍ ତାର୍ ପଲେଇ ଯାଉଛେ ସୁନା। ଇ ମା, ମୋ ବାବୁକେ ନେଇଯିବାରେ। ନାଚ। ହଁ, ନାଚ, ନାଚ, ନାଚ କଲା।